ܡܬܢܚܝ ܨܒܪܐ ܠܟܘ ܡܪܝܡ ܫܒܚܝܢܢ ܕܬܘܦܪܘ. ܩܕ ܟܠ ܒܪܝܬܐ ܗܒܠܢ ܒܚܢܢܐ. كذلك يجب أن يكون الشمامسة ذو وقار، لا ذو لسانين، غير مولعين بالخمر الكثير، ولا طامعين بالربح القبيح، ولهم سر الإيمان بضمير طاهر. نعمة لكم وسلام من الله أبينا والرب يسوع المسيح. متابعينا الأكارم، متابعي قناة القيامة، يستجد لقاءنا معكم وبرنامج خدام الرب. ضيفنا الشماس الرسائلي ياقو متي يعقوب، أحد شمامسة كنيسة مريم العذراء حافظة الزروع التابعة لأبرشية مار توما الرسول في أستراليا ونيوزيلندا. في هذا اللقاء حنستخدم اللغة الآرامية، اللهجة الكلدانية، وبشينا وطواثا ܒܫܡܫܐ ياقو متي يعقوب. ܒܫܝܢܐ ܓܘܘܟܘܢ ܟܠܘܟܘܢ، ܚܬܐ ܓܢܢ ܘكادر قناة القيامة، ܐܠܗܐ ܫܒܩ ܠܘܟܘܢ ܘܡܩܘܐ ܠܘܟܘܢ. ܗܪ ܦܪܣܘܬܘܢ ܝܠܗ ܚܒܪܐ ܕܡܫܝܚܐ ܟܠܗ ܥܠܡܐ، إن شاء الله ܕܐܝܡܘܬܐ. ܫܡܫܢ، ܡܢ ܐܝܬܢ ܡܫܪܝܘܟ ܐܝܐ ܬܦܩܬܐ ܒܚܕܐ ܨܠܘܬܐ، ܡܡܫܡܬܢ. أحسن ܨܠܘܬܐ ܒܐܡܪܢܗ ܐܝ ܦܪܘܩ ܡܪܝܐ ܡܛܠ ܕܓܡܪ ܛܒܐ. ܐܡܝܢ. ܦܪܘܩ ܡܪܝܐ ܡܛܠ ܕܓܡܪ ܛܒܐ، ܓܡܪ ܛܒܐ، ܘܒܟܐܢܐ ܘܥܒܕ ܚܣܝܐ، ܘܠܝܕܐ ܬܪܝܨ ܒܢܝ̈ ܐܢܫܐ. ܒܠܒܐ ܘܠܒܐ ܡܠܠ ܟܠ ܢܫܘܐ ܘܣܦܘ̈ܬܐ ܡܦܠܓܬܐ ܓܒܪ ܥܡ ܚܒܪ̈ܐ. ܚܣܡܐ ܘܢܚܠܐ ܘܡܐܟܠ ܩܪܣܐ ܡܠܐ ܒܪܢܫܐ ܡܓܘܝܐ. ܥܩܪ ܚܘܒܐ ܡܢ ܪܥܝܢܐ ܕܝܬܘܪܫܐ ܕܦܘܩܕܢ̈ܐ ܩܢܛܐ ܪܒܐ ܥܠ ܗܕܐ ܕܠܐ ܐܘܦܢ ܫܘܒܚܐ ܠܟ. ܐܡܝܢ. ܫܡܫܐ، ܡܘܪܝ ܐܬ ܨܠܘܬܐ ܝܠܗ ܡܢ ܟܬܒܐ ܕܚܘܕܪܐ؟ ܐܝ ܨܠܘܬܐ ܩܡ ܨܠܝ ܠܗ ܒܓܘ ܕܪܡܫܐ. بلى. ܝܘܡܐ ܕܬܪܘܫܒܐ أعتقد، نعم. ܐܡܝܢ يا رب. ܫܡܥܐ ܘܚܙܝܢܐ ܡܝܩܪܐ، ܐܪܚܢ ܫܡܫܐ ܝܥܩܘܒ ܝܠܗ ܡܢ ܐܢܫ̈ܐ ܕܒܝܕܪܘ بالأصل. ܝܥܢܝ ܒܝܕܪܢܝܐ ܫܡܫܢ؟ ܐܝ نعم، ܒܝܕܪܢܝܐ. ܘܫܠܡܐ ܡܛܠܘܟ ܚܪܬܐ ܓܗܐ. ܫܠܡܐ ܬܐ ܟܠܘܟܘܢ. ܡܚܟܝ ܠܢ ܚܨܐ ܠܝܘܡܬ̈ܐ ܕܒܝܕܪܘ، ܠܐܢ ܐܝܬ ܝܘܬ ܗܘܝܐ ܘܥܝܫܐ ܬܡܐ ܚܕ ܙܒܢܐ. ܒܒܐ ܘܝܡܐ ܕܘܪ ܕܝܗܝ ܓܘ ܕܚܝܘܬܘܟ، ܐܬ ܡܩܡܬܐ ܛܒܬܐ ܕܡܩܡ ܠܗܝ ܗܕܟ ܫܡܫܐ، ܗܕܟ ܦܪܨܘܦܐ. ܡܐ ܒܐܡܪܢ ܟܐܡܪ ܡܒܬܠܐ، ܕܐܟܝ ܟܐܡܪ ܝܘܠܦܢܐ ܒܓܘ ܙܥܘܪܘܬܐ ܡܚܕܝܓܐ ܕܐܢܫܐ ܗܘܐ ܒܚܦܪܐ ܒܓܘ ܕܟܐܦܐ. ܐܡܝܢ. ܝܥܢܝ ܗܕܟ ܝܘܠܦܢܐ ܒܓܘ ܙܥܘܪܘܬܐ ܟܠܫ مهم ܝܠܗ، ܠܐܢ ܒܪܘܢܐ ܟܕ ܗܘܐ ܙܥܘܪܐ ܡܘܚ عجينة ܝܠܗ، ܒܐܝܕܐ ܕܐܢܝ ܐܢܫ̈ܐ ܕܟܥܝܫ ܡܢܝܗܝ، ܦܐ ܐܝܒܗ ܡܘܓܗܝ ܠܗ ܕܐܟܝ ܕܟܒܝ. الحمد لله وشكر، ܒܒܝ ܘܝܡܝ، ܝܥܢܝ ܐܢܫ̈ܐ ܛܒ̈ܐ ܝܠܗܝ، ܘܒܒܝ ܩܪܝܒܐ ܗܘܐ ܠܥܕܬܐ، ܘܗܡ ܐܢܐ ܒܩܕ ܙܥܘܪܘܬܐ ܚܕܡ ܗܘܐ ܥܕܬܐ ܘܣܐܘܪܐ ܕܥܕܬܐ ܗܘܐ ܠܗ، ܘܚܕ فترة ܟܠܫ ܝܪܝܟܬܐ ܓܘ ܕܒܝܕܪܘ. ܘܐܚܢܝ ܟܕ ܝܘܚ ܗܘܐ ܙܥܘܪ̈ܐ دائمًا، ܝܥܢܝ، ܩܪܒܚ ܗܘܐ ܠܥܕܬܐ، ܡܫܓܥܝ ܗܘܐ ܠܢ، ܙܢܝ ܗܘܐ ܪܙܐ. ܙܢܝ ܗܘܘ ܠܝܘܠܦܢܐ ܡܫܝܚܝܐ ܠܓܢܗ. ܓܗܐ ܐܝܬܢ ܗܘܐ مدرسة ܬܡܐ ܕܡܠܦܝ ܗܘܘ ܠܢ ܫܡܫ̈ܐ ܪܒܐ، ܝܥܢܝ ܓܡ ܚܨܨܝ ܗܘܘ ܠܓܢܝܗܝ، ܡܘܚ ܫܡܫܐ ܝܫܘܥ ܫܝܚ، ܫܡܫܐ ܫܡܥܘܢ، ܫܡܫܐ دكتور ܫܡܥܘܢ. ܐܢܝ ܟܠܝܗܝ ܐܢܫ̈ܐ ܗܘܐ ܠܗܝ ܠܓܢܝܗܝ ܬܐ ܥܕܬܐ ܘܩܕܡܝ ܗܘܘ ܥܕܬܐ ܘܡܠܦܝ ܗܘܘ ܠܢ ܡܘ ܒܣ ܩܪܝܐ ܘܟܬܒܐ، ܒܣ ܡܠܦܝ ܗܘܘ ܠܢ ܗܡܝܢܐ ܡܕܝܚ̈ܐ ܓܡ ܨܠܚ ܗܘܐ دائما ܒܓܘ ܕܥܕܬܐ ܘܓܘ ܕܬܡܐ ܓܘ ܕܡܬܢ، ܝܥܢܝ ܐܢܫ̈ܐ ܟܠܝܗܝ دائما ܓܗܐ ܗܘܐ ܩܪܝܒܐ ܠܥܕܬܐ، ܝܥܢܝ ܓܗܐ ܐܝܬܢ ܗܘܐ ܪܙܐ ܒܣܦܪܐ ܘܥܨܪܬܐ ܓܗܐ ܐܝܬܢ ܗܘܐ ܪܡܫܐ ܘܓܗܐ ܐܝܬܢ ܗܘܐ ܘܪܕܝܐ. ܚܙܚ ܗܘܐ ܒܝܬܐ ܐܚܢܝ ܟܠ ܙܢܐ ܗܘܐ ܒܣܦܪܐ ܪܙܐ، ܐܢ ܗܘܐ ܒܒܢ ܠܐ ܗܘܐ ܠܗ مدرسة، ܥܨܪܬܐ لازم ܙܢܝ ܗܘܐ ܪܡܫܐ، لأن ܟܕ ܟܐܙܚ ܗܘܐ ܪܡܫܐ ܟܚܙܚ ܗܘܐ ܩܫܐ ܗܘܠ ܝܬܝܒܐ ܩܡ ܕمدرسة ܕܥܕܬܐ، ܦܠܓܐ ܕܣܥܬ قبل ما ܕܡܪܝܐ ܒܕܝܐ ܨܠܘܬܐ، ܘܓܗܐ ܗܘܐ ܗܘܐ ܚܕܟܡܐ ܫܡܫ̈ܐ ܘܐܢܫ̈ܐ ܕܐܢܝ ܐܬܝ ܗܘܘ دائر ما دائر ܕܝܗ، ܘܓܗܐ ܗܘܐ ܡܚܟܘܝܐ، ܟܡܚܟܝ ܗܘܘ ܡܚܟܝܬܐ ܒܣܝܡܐ، ܘܐܚܢܝ ܙܥܘܪ̈ܐ ܥܓܒ ܗܘܐ ܠܢ ܕܫܡܥܚ ܗܘܐ ܠܗ بصراحة، ܘܚܕ منظر ܓܗܐ ܗܘܐ ܟܠܫ ܒܣܝܡܐ ܘܚܠܘܝܐ. ܒܠܐ. ܦܐ ܐܘ ܡܢܕܝ ܟܒܝܪܐ ܓܡ ܫܓܥ ܠܝ، ܝܥܢܝ، ܩܪܢ ܘܩܪܒܢ ܠܥܕܬܐ ܘحتى، ܝܥܢܝ، ܟܡܢ ܗܘܐ ܗܪ دائما ܗܘܢ ܗܘܐ ܡܢ ܩܫܐ. ܚܕܟܡܐ ܕܐܢܝ ܟܒܝܪܐ ܚܝܒ ܗܘܐ ܠܝ ܩܫܐ، ܟܫܩܠ ܗܘܐ ܠܝ ܡܢܗ ܠܡܛܪܢܚܢܐ، ܓܡܝܬܚ ܗܘܐ ܡܢܕܝܢ̈ܐ ܕܐܝܒܗ ܛܥܢܢ ܗܘܐ ܠܗܝ، مثلا ܡܘܚ ܛܒܥܐ ܟܥܒܕܚ ܗܘܐ ܦܘܪܫܢܝܬܐ ܬܐ ܩܘܪܒܢܐ ܩܕܝܫܐ ܒܓܘ، أكيد ܟܥܒܕܚ ܗܘܐ ܠܗ ܒܓܘ ܕܒܝܬܐ ܕܒܩܫܐ. ودائما ܝܥܢܝ ܓܗܐ ܗܘܐ ܥܓܒ ܗܘܐ ܠܢ، ܓܗܐ ܗܘܐ ܦܨܝܚܐ ܐܝܡܢ ܕܚܙܚ ܗܘܐ ܩܫܐ ܘܡܟܠܦ ܗܘܐ ܠܢ ܚܕ ܡܢܕܝ ܝܗܒܠ ܗܘܐ ܠܗ ܛܠܢ. ܐܕ ܡܢܕܝ ܕܪܐ ܠܗ ܒܓܘܝ ܚܕ، ܝܥܢܝ، ܚܘܒܐ ܟܒܝܪܐ ܬܐ ܨܠܘܬܐ، حتى ܒܘܫ ܓܡ ܬܚܡܢܢ ܗܘܐ ܕܐܟܝ ܐܝܒܝ ܦܝܫܢ ܩܫܐ. ܐܢܐ ܗܕܐ ܙܥܘܪܐ. ܡܢ ܕܐܟܐ ܡܚܟܘܚ، ܒܥܡܪܐ ܕ15 ܫܢ̈ܐ، ܘܗܘ ܒܫܢܬܐ ܕ1966، ܒܥܝܠܘܟ ܕܥܒܪܬ ܣܡܝܢܝܪ ܡܪܝ ܝܘܚܢܢ ܚܒܝܒܐ ܕܗܘܐ ܒܡܘܨܠ. ܦܝܫܠܘܟ ܬܡܐ 8 ܫܢ̈ܐ، ܠܐ ܝܠܗ ܗܕܟ ܫܡܫܐ؟ نعم. ܒܥܝܠܘܟ ܕܥܒܕܘܟ ܐܕ ܚܠܡܐ، ܒܥܝܠܘܟ ܩܫܐ ܕܡܬܘܟ، ܒܥܝܠܘܟ ܕܗܘܝܬ ܡܚܘܬܐ. ܦܐ ܡܚܟܝ ܠܢ ܚܨܐ ܠܐܢܝ ܫܢ̈ܐ، ܒܒܐ ܘܝܡܐ ܕܐܟܝ ܩܒܠ ܠܗ ܐܝܐ ܕܫܒܩܬ ܡܬܘܟ ܙܠܬ ܠܡܘܨܠ، ܦܝܫܬ 8 ܫܢ̈ܐ ܒܩܪܝܐ ܬܡܐ، ܡܗܝܘܐ ܓܢܘܟ؟ أولا، ܝܥܢܝ، ܐܕ ܡܢܕܝ ܙܪܥ ܠܗ ܒܓܘܝ، ܘܒܒܝ ܘܝܡܝ ܟܐܡܪܝ ܗܘܘ ܠܝ بعد ܐܝܬ ܙܥܘܪܐ ܗܘܝܬ ܝܢܐ، ܠܐ ܝܘܬ ܕܐܬܚܐ ܡܢܕܝ، ܕܐܟܝ ܒܫܒܩܬܢ ܒܙܠܘܟ، لأن ܐܙܠܐ ܠܣܡܝܢܝܪ لازم ܫܒܩܚ ܒܒܢ ܘܝܡܢ ܘܙܢܝ، ܝܥܢܝ، تقريبا ܠܐ ܚܙܚ ܠܗܝ 9 ܝܪ̈ܚܐ. وبعدين ܒܐܬܚ بعطلة صيفية ܒܚܙܚ ܠܗܝ. ܘܐܚܢܝ ܗܕܟ، ܝܥܢܝ، ܚܙܝ ܗܘܘ ܠܗ ܚܕ ܡܢܕܝ صعب. ܐܢܐ ܚܕ ܥܕܢܐ ܓܒܚܢ ܗܘܐ، ܓܝܣܩܢ ܗܘܐ، ܒܐܡܪܢ ܗܘܐ ܠܐ ܟܚܠܢ، ܠܐ ܟܫܬܢ ܐܠܐ ܡܫܕܪܬܘܢ. ܘܩܫܐ ܒܐܬܐ ܗܘܐ ܡܚܟܐ ܗܘܐ ܡܢܝܗܝ، ܦܐ ܓܡ ܡܩܢܥ ܠܗ بصراحة. ܦܐ المهم ܒܪܐ ܠܗ ܐܘ ܝܘܡܐ، ܝܥܢܝ ܕܐܟܝ ܠܐ ܓܗܘܢ ܗܘܐ ܡܨܕܩܐ ܕܐܟܝ ܙܠܝ ܘܕܐܟܝ ܙܐ ܥܒܪܝܢܐ ܠܣܡܝܢܝܪ ܘܕܐܟܝ ܒܠܒܫܚ، ܐܝܬܢ ܗܘܐ ملابس ܓܠ خاصة ܗܘܐ ܠܗ ܕܣܡܝܢܝܪܝܐ ܓܠܒܫܝ ܗܘܘ ܠܗܝ. ܦܐ ܟܕ ܙܠܝ ܠܣܡܝܢܝܪ، صراحة ܝܥܢܝ، ܘܚܕܝ ܓܕ ܥܒܪܝ ܒܚܕ عالم ܐܚܪܢܐ، ܚܕ عالم ܚܕܬܐ. ܝܥܢܝ ܚܝܢ ܟܕ ܝܘܚ ܗܘܐ ܐܚܢܝ ܙܥܘܪ̈ܐ ܬܡܐ، ܟܝܦܢ ܝܘܚ ܗܘܐ، ܒܐܟܠܚ ܗܘܐ، ܫܬܚ ܗܘܐ، ܦܠܛܚ ܗܘܐ، ܥܪܩܚ ܗܘܐ، ܡܢܕܝ ܕܥܒܕܚ ܗܘܐ، ܝܥܢܝ، ܐܝܒܗ ܥܒܕܚ ܗܘܐ ܠܗ براحتنا. ܒܣ ܙܠܢ ܕܐܗܐ ܐܚܢܝ ܠܚܕ ܕܘܟܐ ܟܠ ܡܢܕܝ نظامي. ܝܥܢܝ من بداية لازم ܩܝܡܚ ܡܢ ܫܢܬܐ ساعة 6 ܒܣܦܪܐ. ܐܝܬܢ 20 دقيقة ܬܐ تأمل، ܬܐ ܝܥܢܝ محضر ܓܢܐ ܒܬܪ ܕܡܐ ܚܠܨܚ ܘܪܕܚ ܟܠ ܡܢܕܝ ܒܢܚܬܚ ܠܥܕܬܐ. ܐܝܬܢ 20 دقيقة ܬܐ تأمل، ܩܕܡ ܕܒܕܐ ܪܙܐ. وبعدين ܒܬܪ ܕܪܙܐ ܒܙܢܝ ܠܦܛܪܬܐ، ܝܥܢܝ ܟܠ ܡܢܕܝ نظام، ܒܬܪ ܕܦܛܪܬܐ نص ساعة فرصة، ܝܥܢܝ ܚܕ قصة ܡܬܥܠܩ، قصة ܡܚܟܘܚ ܡܚܕܕܐ، وبعدين ܟܒܕܐ دروس. فتقريبا 5 ܝܘܡ̈ܐ ܐܢܐ ܗܘܐ ܠܗ ܚܝܢ، ܐܘܐ ܩܢܘܢܐ ܕܡܪܚܫ ܗܘܐ ܠܢ. ܗܘܐ ساعة 12:30، ܡܢ 12:30 ܓܗܐ ܐܚܪܬܐ ܟܐ ܙܚ ܗܘܐ ܠܚܕܝܐ، ܘܒܬܪ ܚܕܝܐ ܐܝܬ ܗܘܐ ܠܢ ܚܕ 40 دقيقة ܗܡ ܝܢܐ ܕܐܟܝ ܕܐܡܪܝ فرصة، ܘܓܗܐ ܐܚܪܬܐ ܟܐ ܙܚ ܗܘܐ للدراسة. ܝܥܢܝ ܩܠܡ ܡܚܕܪܚ ܗܘܐ دروس ܕܝܢ، ܩܪܚ ܗܘܐ ܚܕ ܟܬܒܐ، مطالعة مثلا، حياة ܕܚܕ ܩܕܝܫܐ. ܝܥܢܝ ܥܒܪܢ ܒܚܕ جو روحاني، بحيث صحيح ܐܝܡܢ ܕܡܣܒܪܐ ܒܪܢܫܐ ܓܢܗ ܐܡܪ ܝܐܒܐ ܕܐܟܝ ܗܘܝܬܘܢ ܗܘܐ ܗܕܟܐ ܚܝܐ، ܘܠܐ ܝܬܘܢ ܗܘܐ ܡܘܚܢܐ عسكرية، ܘܠܐ ܝܬܘܢ ܗܘܐ عسكرية، ܗܘ قانون ܡܪܚܫ ܠܘܟܘܢ. لكن ܐܚܢܝ ܡܥܒܕ ܗܘܐ ܠܢ ܕܗܘ قانون ܘܦܝܫܘܚ ܗܘܐ، ܟܒܚ ܗܘܐ ܠܗ كبيرة بصراحة. ܒܠܐ. ولأن ܐܘ جو ܚܠܩ ܠܗ ܒܓܘܢ ܚܕ روحية ܕܚܘܒܐ، ܚܘܒܐ ܬܐ ܥܕܬܐ ܘܚܘܒܐ ܬܐ ܒܪܢܫܐ. ܩܕܡܝܐ ܒܓܘ ܬܚܡܠܬܝ ܡܐ ܗܘܐ ܠܗ، ܐܢܐ ܕܐܟܝ ܙܠܝ ܦܝܫܢ ܩܫܐ ܘܐܢܫ̈ܐ ܡܝܩܪܝ ܠܝ ܘܒܬܝ ܓܒܢ، ودائما، ܝܥܢܝ ܬܢܝܬܐ ܡܫܡܥܬܐ ܝܠܗ ܘܐܝܟܐ ܕܙܠ ܐܝܬ احترام ܕܓܢܗ، ܐܘ ܡܢܕܝ ܟܐ جذب ܗܘܐ ܠܢ. ܟܕ ܝܘܚ ܗܘܐ ܙܥܘܪ̈ܐ، مظاهر ܟܐ جذبܝ ܗܘܐ ܠܢ. ܒܣ ܒܠܐ. ܐܟܐ ܕܐܗܐ séminaire ܠܐ، ܦܝܫ ܠܗ غير ܡܢܕܝ. ܩܨܐ ܗܘܠܗ ܡܠܘܦܐ، ܒܝܢ ܐܝ ܐܘܪܚܐ ܠܐ ܝܠܗ سهلة، ܐܝ ܐܘܪܚܐ ܠܐ ܒܫܩܠܐ، ܐܝ ܐܘܪܚܐ ܠܐ ܒܫܘܗܪܐ، ܐܝ ܐܘܪܚܐ ܝܗܒܠܐ ܝܠܗ. ܐܝ ܐܘܪܚܐ ܚܘܒܐ ܝܠܗ. ܡܦܟܪܬܐ ܝܢܐ ܕܐܟܝ ܒܗܘܝܐ ܒܘܟ ܚܕܡܬ ܐܢܫ̈ܐ ܒܓܘ ܕܐܝܡܢ ܕܦܝܫܬ ܩܫܐ، ܐܝܡܢ ܕܟܡܠܬ ܝܢܐ، ܐܝܡܢ ܕܐܠܗܐ ܥܒܕ ܠܘܟ ܩܫܐ، ܕܐܟܝ ܒܚܕܡܬܝ، ܡܐ ܝܒܘܟ ܡܩܕܡܬܝ، ܡܐ ܝܒܘܟ ܥܒܕܬ ܛܠܝܚܢ، ܐܢܐ ܡܢܕܝܢ̈ܐ ܦܝܫܠܗ، ܝܥܢܝ ܦܝܫܠܗ ܚܘܒܐ ܒܓܘ ܕܚܝܢ ܦܝܫ كبيرة ܥܡ ܟܠ ܡܢܕܝ. وطبعا ܐܝܡܢ ܐܢܫܐ عايش ܒܚܘܒܐ، دائما ܦܨܚܘܬܐ ܚܕܪܐ ܕܐܢܫܐ ܙܝܕܐ. ܡܢ ܕܐܢܝ ܐܢܫ̈ܐ ܕܝܠܗ ܒܥܒܕܐ تعامل ܡܢܗ، ܒܥܒܕܐ ܬܠܡܝ̈ܕܐ، ܒܗܘ وقت ܐܚܢܝ ܟܠܢ ܬܠܡܝ̈ܕܐ. هدف ܕܝܢ ܟܠܢ، ܕܐܟܝ ܒܗܘܚ ܗܘܐ ܐܚܕܕܐ، ܕܐܟܝ ܡܣܥܕܚ ܗܘܐ ܐܚܕܕܐ، ܕܐܟܝ ܥܒܕܚ ܗܘܐ تعامل ܥܡ ܕܚܕܕܐ، ܒܓܘ ܕاحترام، ܒܓܘ ܕتضحية. ܐܝܒܢ ܥܒܕܚ ܚܕܟܡܐ ܫܘܠܢ̈ܐ ܕتضحية مثلا بدل ܕܐܝ ܒܪܘܢܐ، لأن ܐܚܢܝ ܬܡܐ ܒܓܘ séminaire ܗܡ ܓܘ ܗܘܐ لنا واجبات بصراحة. ܡܚܕܝ ܓܕ group ܓܘ ܗܘܐ. ܐܝܐ group ܐܘ مثلا منظفي فلان ܕܘܟܐ، ܐܝܐ group منظفي فلان ܕܘܟܐ، ܐܝܐ group ܒܘܕܝ فلان ܕܘܟܐ. فܐܢܝ ܫܘܠܢ̈ܐ ܗܡ ܝܢܐ من ضمن ܕܒܝܬܐ ܝܠܗ ܟܒܝܠܗ ܫܘܠܢ̈ܐ، فܐܢܝ ܫܘܠܢ̈ܐ ܟܠܗ ܩܝܡܚ ܗܘܐ ܒܓܘܝܗܝ، لكن ܩܝܡܚ ܗܘܐ ܒܓܘܝܗܝ ܒܓܘ ܕروح ܕمحبة، ܒܓܘ ܕروح ܕܚܕܟܡܐ ܐܢܫ̈ܐ ܗܘܠܗ ܐܝܘܢ ܓܢܝܗܝ ܩܕ ܗܘܝ ܒܝ ܒمستقبل ܝܗܒܝ. ܒܠܐ. ܒܓܘ ܕܐܝܐ روحية ܐܚܢܝ ܪܘܐ ܠܢ ܒܝܠܦܢܐ ܠܫܢܐ ܕعربي، ܠܫܢܐ ܕܟܠܕܝܐ ܒܩܪܝܐ، ܠܫܢܐ ܕفرنسي ܒܩܪܝܐ، ܒܩܪܝܐ ܝܘܠܦܢܐ ܡܫܝܚܝܐ، ܒܟܬܒܐ ܩܕܝܫܐ، ܐܢܝ ܡܢܕܝܢ̈ܐ ܟܠܝܗܝ ܦܝܫܠܢ ܒܪܘܝܐ ܓܘܝܗܝ ܘܡܕܪܘܣܢ ܘܡܛܐ ܠܢ مرحلة préparatoire وفلسفة. ܦܝܫܠܘܟ ܒܣ 8 ܫܢ̈ܐ. ܒܬܪ ܕܗܝ، نعم. ܦܠܛ ܠܘܟ ܘܥܫ ܠܘܟ كأي علماني. ܒܣ ܒܬܪ ܕܗܝ، بصراحة مو ܐܚܢܝ ܦܠܛ ܠܢ، إنما ܒܪܐ ܠܗ ܐܚܢܝ ܬܠܡܝ̈ܕܐ ܓܘ séminaire، ܝܥܢܝ séminaire ܝܘܠܦܢܐ أهلي ܗܘܐ ܠܗ، ܬܡܪܘܟ، ܝܥܢܝ ܠܐ ܗܘܐ ܠܗ تابع الحكومة. ܒܠܐ. ܡܢܝ ܗܘܐ ܠܗ مشرف ܐܠܝܗܝ؟ الآباء الدومينيكان الفرنسيين، ܓܘ ܕمعهد مار يوحنا الحبيب، ܐܢܝ ܩܡ ܕܒܪܝ ܗܘܐ ܠܗ ܐܝ séminaire. نعم. ܘܥܒܕܝ ܗܘܐ ܩܫܐ، séminaire متكون ܗܘܐ ܠܗ ܡܢ سريان وكلدان. ܦܝܫܚ ܗܘܐ، ܝܥܢܝ، ܩܫܐ ܗܡ ܟܣܪܝܢ ܘܗܡ ܟܠܕܢ ܚܕܡܝ ܗܘܐ ܥܕܬܐ، ܝܥܢܝ ܚܕ ܡܪܓܢܝܬܐ ܗܘܐ ܠܗ ܐܝ معهد ܒܓܘ ܦܠܓܐ ܕܡܕܝܢܬܐ ܕܡܘܨܠ، ܒܝܗܒܠ ܗܘܐ ܩܫܐ دائما ܘܟܐ ܥܕܬܘܬܐ، ܘܗܕܟ ܩܡ استمر ܗܘܐ رسالة ܕܡܫܝܚܐ وكبير، ܝܥܢܝ، ܩܫܝ̈ܐ ܦܠܛ ܠܗ ܡܢ ܕܐܝ séminaire ܘܦܝܫ ܠܗ ܡܛܪ̈ܝܢܐ ܘܦܝܫ ܠܗ ܦܛܪܝܟܐ ܘܚܕܡ ܠܗ ܥܕܬܐ. ܝܥܢܝ ܫܬܐܡܘܟ، ܣܕ ܠܗ ܗܘ معهد ܡܕܟ ܦܠܛ ܠܘܟ ܡܬܡܐ، ܠܐ ܝܠܗ؟ ܡܝ، نعم، ܣܕ ܠܗ، ܩܦܠ ܠܗ ܐܝ séminaire بعد لازم زني ܥܒܕܚ جندية، لأن ܠܐ ܗܘܚ ܚܕܝܡܐ جندية، ܟܕ ܡܣܝܕܝ ܠܗ، مو بس ܟܕ ܡܣܝܕܝ ܠܗ، ܗܡܝܢܐ ܠܐ معترف ܠܗ بدراستها. على أساس ܡܚܕܐ ܟܕ ܠܐ ܝܘܚ ܩܪܝܐ، ܠܐ ܝܘܚ دريسة، ܒܝܡܐ شهادة ܙܠܢ، ܐܝ شهادة ܦܝܫܬܐ ܛܠܢ، سادس ابتدائي، سادس ابتدائي، فܙܠܢ الجندية متخلفين عن السوق هذا. بلى. إيه. ܘܐܝ خدمة طول ܠܗ أكثر من 3 ܫܢ̈ܐ، ܘܒܬܪ ܕܐܟܝ بصراحة بعد ܠܐ ܪܓܥ ܠܢ لأن ܣܝܕܐ ܗܘܐ ܠܗ ܣܢܐ، ܘܠܐ ܒܥܐ ܠܢ ܙܢܝ غير ܕܘܟܐ بعد. ܩܡ ܡܢܟ ܫܡܫܐ، ܕܪܓܐ ܩܕܡܝܐ ܕܫܡܫܘܬܐ ܟܫܡܫܐ ܩܪܘܝܐ ܟܡ ܫܩܠܬ ܒܫܢܬܐ ܕ1969، ܘܐܝܬ ܗܘܐ ܐܝܬ ܚܕ ܡܢ تلميذ السمينار. ܠܐ ܝܠܗ ܗܕܟ؟ ܡܚܟܝ ܠܢ ܚܨܐ ܠܐܢܐ ܝܘܡܬ̈ܐ، ܡܚܕܪܬܐ، ܐܝܟܐ ܫܩܠ ܠܘܟ ܐܕܪܓܐ، ܒܐܝܡܐ ܥܕܬܐ؟ ܗܪ بنفس السمينار ܓܘ ܕمعهد مار يوحنا الحبيب. بلى. لأن ܓܘ ܕمعهد مار يوحنا الحبيب ܐܝܬܢ ܗܘܐ مراحل. ܟܠ سميناري ܡܛܐ ܠمرحلة معينة ܟܣܝܡܝ ܠܗ ܩܪܘܝܐ. فܐܚܢܝ ܡܛܐ ܠܢ ܕܗܝ مرحلة، ܒܗܝ مرحلة تقريبا ܦܝܫܐ ܝܘܚ بس ܬܡܢܝܐ. ܬܡܢܝܐ ܝܘܚ ܦܝܫܐ، ܥܒܪ ܗܘܐ ܠܢ سمينار 18، ܨܦܐ ܗܘܐ ܠܢ ܓܘ مرحلة ܕܥܒܪܢ ܓܘܗ ܠpréparatoire، يعني مرحلة الكبار. نعم. ܟܕ ܡܛܐ ܠܢ ܐܠܗ ܦܝܫܐ ܝܘܚ ܬܡܢܝܐ. فܐܚܢܝ ܬܡܢܝܬܢ ܟܡ ܣܝܡܝ ܗܘܐ ܠܢ ܩܪܘܝܐ. ܘܓܘ ܕسمينار رسائلي ܟܣܝܡܝ ܗܘܐ ܠܝ ܐܝܡܢ ܕܥܒܪܝ ܗܘܐ قسم اللاهوت. ܘܒܬܪ ܕ4 ܫܢ̈ܐ ܟܕ ܕܪܣܝ ܗܘܐ لاهوت، ܟܣܝܡܝ ܗܘܐ ܠܝ إنجيليين وبعدين ܩܫܝ. ܐܝ نظام. ܐܢܝ 8 ܫܢ̈ܐ ܕܟܡ ܩܨܝܬ ܓܘ ܕسمينار مار يوحنا الحبيب ܡܘܨܠ، كبيرة مستفد ܠܘܟ ܡܢܝܗܝ، ܝܠܦ ܠܘܟ ܠܫܢܐ، ܝܠܦ ܠܘܟ نظام، قانون، ܝܠܦ ܠܘܟ ܦܘܫܩܐ ܕخدمة ܕܟܗܢܐ ܕܐܟܝ ܓܪܓ ܕܗܘܝܐ. ܠܐ ܝܠܗ ܗܕܟ ܡܢ ܡܚܟܝܬܘܟ؟ بالضبط، نعم. ܫܢܬܐ ܕ1981 ܦܝܫ ܠܘܟ عسكري ܣܒܒ ܕحرب ܕܒܪܐ ܠܗ ܓܘ ܕܐܬܪܢ ܝܡܐ عراق ܥܡ ܕܐܬܪܐ ܕإيران، ܘبنفس ܫܢܬܐ ܦܝܫ ܠܘܟ أسير ܬܡܐ ܓܒܐ ܕإيران. نعم. ܦܝܫ ܠܘܟ أسير 10 ܫܢ̈ܐ، ܠܐ ܝܠܗ؟ نعم. ܡܚܟܝ ܠܢ ܐܢ 10 ܫܢ̈ܐ ܕܐܟܝ ܟܡ ܩܨܝܬ ܬܡܐ، دور ܕܝܘܟ ܚܕ ܒܪ ܥܕܬܐ، ܫܡܫܐ، ܩܨܝܐ ܐܘ ܦܝܫܐ تلميذ 8 ܫܢ̈ܐ، ܝܠܝܦܐ كبيرة ܡܢ ܕܐܢܝ ܛܒ̈ܐ. أكيد، يعني، ܐܚܢܝ ܟܕ ܦܝܫܠܢ أسرى، يعني، ܚܕ ܡܢܕܝ ܐܬܐ ܠܗ ܒܒܠܢ، ܒܐܢ ܐܚܢܝ ܚܝ̈ܐ ܕܝܢ انهى ܠܗ بعد. يعني، ܐܘܐ ܡܢܕܝ ܐܬܐ ܠܗ ܒܓܘܢ. ܠܐ ܟܐ ܝܕܥܚ بعد، ܙܐ ܩܛܠܝ ܠܢ، ܙܐ ܫܒܩܝ ܠܢ، ܡܐ ܙܐ ܥܒܕܝ ܓܘܢ. المهم، ܟܡ ܫܩܠܝ ܠܢ أسرى ܘܙܠܢ معسكرات. ܓܘ ܕمعسكرات طبعا، ܐܝܬ ܗܘܐ، يعني، نظام ܕܝܗܢ، ܡܐ ܗܘܐ ܠܗ، ܟܐ ܗܘܐ ܒوقت، يعني، ܐܡܪܝ كأسرى ܫܒܩܝ ܗܘܐ ܠܗ، يعني، ܪܥܫܝ ܗܘܐ ܒܓܢܝܗܢ ܕܝܠܗ مذنبين. على أساس ܐܚܢܘܬܘܢ ܕܐܟܝ ܐܬܐ ܠܘܟܘܢ ܘܡܚܪܒ ܠܘܟܘܢ، يعني، الجمهورية الإسلامية، ܘܐܝ الجمهورية الإسلامية ܟܐ ܒܥܐ خير ܛܠܘܟܘܢ، ܟܐ ܒܥܐ ܥܒܕܐ شريعة ܛܠܘܟܘܢ، ܟܐ ܒܥܐ ܥܒܕܐ ܠܘܟܘܢ ܐܢܫ̈ܐ، ܐܚܢܘܬܘܢ ܟܡ ܚܪܒܘܬܘܢ ܝܠܗ. فܐܝ ܡܢܕܝ طبعا ܦܝܫܠܗ ܕܐܢܫ̈ܐ كبيرة ܡܢ ܕܐܢܝ أسرى، يعني، ܡܓܘܝܪܗ موقف ܕܝܗܢ. ܐܚܢܝ ܠܐ ܡܓܘܝܪ، ܐܚܢܝ مفهوم ܕܝܢ، ܒܐܢ ܐܚܢܝ لازم ܗܘܚ مخلصين ܬܐ بلد ܕܝܢ. ܐܚܢܝ ܐܬܐ ܠܢ ܡܢ عراق، ܦܝܫܚ مخلصين ܠبلد ܕܝܢ عراق. فطبعا ܒܪܐ ܠܗ صعوبات كبيرة ܛܠܢ، ܒܪܐ ܠܗ عقوبات كبيرة ܛܠܢ، ܐܚܢܝ ܡܐ ܩܕ ܗܘܠܒܢ، يعني، ܣܘܪ̈ܝܐ ܕܚܙܐ ܠܢ ܐܚܕܕܐ، قصة طبعا، ܚܙܐ ܠܢ ܐܚܕܕܐ ܘܠܢ ܡܢ ܦܪܢܕܟ ܘܠ ܗܘܐ ܠܢ ܠܒܓܢܘܪ. ܓܘ ܒܓܢܘܪ ܕܨܦܐ ܠܢ تقريبا ܐܝܒܗܘܢ 66 ܣܘܪ̈ܝܐ. ܒܓܘ مواضيع، مفاهيم ܕܝܗܝ المختلفة، ܩܡ ܕܪܝ ܠܢ ܐܚܢܝ ܣܘܪ̈ܝܐ تقريبا ܒقاعة ܚܕܐ. ܘܡܢܕܝ ܕܐܝܬ ܒܗܘܐ، ܝܥܢܝ، ܐܝ فترة ܕܝܗܘܐ ܠܗ ܟܠܫ صعبة ܛܠܢ بصراحة، أسير، ܠܝܬ ܟܘܚܐ، ܠܝܬ ܠܗ ܐܢܫ̈ܐ، ܠܝܬ ܠܗ مدافعين، ܠܝܬ ܠܗ ܐܘ ܐܚܪܢܐ، ܦܝܫ ܠܗ ܐܢܝ ܘضمير ܕܝܗܝ، ܝܥܢܝ. ܐܝ ܕܘܠܐ ܐܢܫܐ ܕܥܝܫ ܓܘܗ، ܦܝܫ ܠܗ ܐܝܐ ضمير ܕܝܗ، ܫܒܩܐ ܠܗ أسير، ܡܐܟܠܐ ܠܗ أسير، ܠܐ ܡܐܟܠܐ ܠܗ، ܥܒܕܝ ܠܗ عقوبات، ܡܢܕܝ ܕܥܒܕܝ ܒܓܘܝܗܝ، ܐܢܝ ܦܝܫ ܠܗ مسؤول ܐܠܗ. بلى. ܒܣ ܐܚܢܝ ܡܐ ܐܝܬ ܗܘܐ ܠܢ؟ ܠܝܬ ܗܘܐ ܠܢ غير ܗܝܡܢܘܬܢ، ܠܝܬ ܗܘܐ ܠܢ غير ܡܫܝܚܐ، ܠܝܬ ܗܘܐ ܠܢ غير ܟܒܝܪܐ ܓܘ ܡܦܟܪܢ ܗܘܐ، مثلا ܐܢܐ ܓܘ ܡܪܝ ܦܘܠܘܣ ܕܝܗܘܐ ܠܗ رسول الأمم ܘܕܡܥܪܛ ܠܗ ܓܢܗ ܠܟܒܝܪܐ ܡܢܕܝܢ̈ܐ، ܡܥܪܛ ܠܗ ܓܢܓܪ̈ܐ، ܡܥܪܛ ܠܗ ܒܓܘ ܬܦܝܪ ܗܘܐ ܠܗ سفينة، ܟܡܐ ܢܩܠ̈ܐ ܩܡ ܓܠܕܝ ܠܗ. بلى. ܘܟܠ ܡܢܕܝ ܒܐܡܪ ܗܘܐ ܐܢ ܡܝܬܢ ܘܐܢ ܚܝܢ، فܐܢܐ ܚܝܐ ܟܠܗ ܕܡܫܝܚܐ ܝܠܗ. فܐܚܢܝ ܫܩܠ ܠܢ ܐܝ مبدأ، ܝܥܢܝ، ܝܐܒܐ ܐܚܢܝ ܙܠܚ، لكن ܐܚܢܝ ܗܘܠܢ ܒܥܝܫܐ، ܡܫܝܚܐ ܗܘܠܗ ܡܢܢ، ܚܝ̈ܐ ܕܝܢ ܕܡܫܝܚܐ ܝܠܗ. ܐܢ ܥܓܒ ܠܗ ܫܩܠ ܠܗ، ܩܡ ܫܩܠ ܠܗ، ܘܫܒܩ ܠܢ ܝܠܗ، ܩܡ ܫܒܩ ܠܢ ܝܠܗ. ܘܒܥܒܕܚ احتمال ܡܚܡܠܚ عذابا، ܕܐܟܝ ܡܫܝܚܐ ܡܚܡܠ ܗܘܐ ܠعذابات ܕܝܗ، ܐܚܢܝ ܫܝ، ܐܢܐ ܝܘܡܬ̈ܐ ܕܝܘܚ ܒܥܝܫܐ ܒܓܘ ܕأسر، ܚܫܒܚ ܠܗ ܒܥܘܕܒܐ ܡܫܪܟ ܡܫܝܚܐ ܒܓܘ ܕܚܝ̈ܐ ܕܝܗ. ܐܡܝܢ. ܐܘ ܡܢܕܝ ܐܝܬ ܗܘܐ ܠܢ ܟܬܒܐ ܩܕܝܫܐ ܩܪܚ ܗܘܐ ܓܘܗ. ܐܘ ܡܢܕܝ ܕܡܫܓܥ ܠܢ بصراحة ܒܢܬܢܝܬ̈ܐ ܚܠܘܝܐ ܕܩܪܚ ܗܘܐ ܠܗܝ ܡܢ ܟܬܒܐ ܩܕܝܫܐ، ܕܩܡ ܫܓܥ ܗܘܐ ܐܢܫܐ الروحية ܕܝܗ، ܐܘ بأن ܚܝܐ ܡܐ ܩܕ ܗܘܐ، لكن ܗܝ ܗܪ ܒܥܝܬܢ ܒܣܡܘܬܐ ܓܘ ܕܡܪܝܐ ܐܠܗܐ، ܒܓܝܬܢ ܛܘܒܬܢܘܬܐ. فܐܚܢܝ ܟܢ، ܝܥܢܝ، ܦܟܪܚ ܗܘܐ بهذا، بالرغم من ܥܘܩܢ̈ܐ ܕܝܢ، بالرغم من الضيقات ܕܗܘܐ ܠܢ، ܚܕܟܡܐ ܥܕܢܐ ܟܦܝܢܐ، ܚܕܟܡܐ ܥܕܢܐ ܨܗܝܐ، ܚܕܟܡܐ ܥܕܢܐ ܡܚܝܐ. ܝܥܢܝ، ܐܢܐ ܫܢ̈ܐ ܟܠܗ ܗܕܟܐ ܩܡ ܩܕܚ ܠܗ، ܒܣ ܐܝܡܢ ܓܡܥܚ ܗܘܐ ܘܝܬܒܚ ܗܘܐ ܘܡܚܟܚ ܗܘܐ ܠܐܕܝ ܡܢܕܝ ܡܚܕܕܐ ܐܚܢܝ ܟܣܘܪ̈ܝܐ، ܐܡܪܚ ܗܘܐ ܐܕܝ ܡܢܕܝ ܕܝܘܚ ܒܥܒܕܐ، ܗܘܠܢ ܒܥܒܕܐ في سبيل ܗܝܡܢܘܬܢ ܗܡܝܢܐ أكثر شيء، لأن ܟܒܝܪܐ ܥܕܢܐ ܐܚܢܝ ܗܘܠܢ ܡܥܕܘܒܐ ܠܟܘܢܢ ܣܘܪ̈ܝܐ. لأن مجموعة قليلة ܝܠܗ، ܘܐܝܬ ܗܘܐ ܠܗ ܚܕ فكرة بين الܣܘܪ̈ܝܐ، بين لازم ܠܐ ܐܟܠ، ܠܐ ܫܬܐ ܡܢ ܡܫܠܡܢܐ، ܠܐ ܩܪܒ ܐܠܗ. ܒܣ بصراحة ܝܥܢܝ، ܐܢܝ ܡܢܕܝܢ̈ܐ ܟܐ ܥܒܕܝ ܗܘܘ ܠܗܝ، ܒܣ ܐܢܐ ܠܐ ܟܐܡܪܢ ܠܐ ܩܪܒܚ ܗܘܐ ܠܚܕܕܐ، ܠܐ، ܩܪܒܝ ܗܘܘ ܐܠܢ. بالرغم من ذلك ܐܚܢܝ أسرى ܩܪܒܚ ܗܘܐ ܠܚܕܕܐ. ودائما ܝܥܢܝ ܩܡ ܣܥܕܚ ܗܘܐ ܚܕ ܐܘ ܐܚܪܢܐ. حتى ܐܢܝ ܕܝܗܘܐ ܠܗ ܚܕܟܡܐ ܥܕܢܐ ܡܫܠܡܢ̈ܐ ܡܢܢ ܗܡ ܩܪܒܝ ܐܠܢ، ܐܝܬ ܗܘܐ ܠܢ ܚܘܪܢܐ ܡܢܝܗܝ، ܚܕ ܟܣܢܕ ܗܘܐ ܗܡܝܢܐ حتى ܐܘ ܐܚܪܢܐ. ܝܥܢܝ ܐܢܐ فروقات الدينية ܒܗܝ فترة، ܠܐ ܦܝܫ ܗܘܐ ܡܦܟܪܚ ܗܘܐ ܐܚܢܝ ܒܓܘܝܗܝ أكثر ما ܕܩܡ ܡܦܟܪܚ ܗܘܐ ܐܚܢܝ ܝܠ̈ܐ ܕܚܕ ܐܒܗ. ܘܓܪܓ ܗܘܚ ܝܥܢܝ ܐܝܕܐ ܒܐܝܕܐ ܘܡܐ ܩܕ ܐܝܒܢ ܥܒܕܚ تجاوز ܠܕܐܢܐ صعوبات ܕܝܘܚ ܒܚܙܝܐ. فܐܚܢܝ ܟܣܘܪ̈ܝܐ ܐܝ ܗܝܡܢܘܬܐ ܕܝܘܚ ܒܓܘܗ، ܐܘ ܟܬܒܐ ܩܕܝܫܐ ܕܩܪܚ ܗܘܐ ܒܚܕܕܐ، ܟܒܝܪܐ ܩܡ ܣܥܕܝ ܠܢ ܘܩܡ ܫܒܩܝ ܠܢ ܕܥܒܕܚ تجاوز ܐܘ ܩܐ ܫܢ̈ܐ ܕܥܫ ܠܢ ܒܐܢ ܓܘܢܓܪ̈ܐ، ܕܥܫ ܠܢ ܒܐܢ ܥܩܬܐ، ܕܥܫ ܠܢ ܒܐܢ ܡܚܝܬܐ، ܕܥܫ ܠܢ ظروف ܟܠܫ قاسية. الحمد لله وشكر ܩܕܝ ܠܗ، وآخر شيء ܦܬܚ ܠܗ ܥܝܢܢ ܘܕܥܪܢ العوائل ܕܝܢ، والحمد لله وشكر. ܫܡܫܐ. بلى. ܡܛܐ ܠܘܟ ܠܒܓܕܕ، ܦܠܛ ܠܘܟ ܡܢ أسر، ܡܛܐ ܠܘܟ ܠܒܓܕܕ ܝܘܡܐ ܕ14 ܡܝܪܚܐ ܕ9، أيلول، ܒܫܢܬܐ ܕ1990. ܡܚܟܝ ܠܢ ܐܝܡܢ ܡܛܐ ܠܘܟ، ܢܫܘܬܐ، ܒܒܐ ܘܝܡܐ، ܐܚܘܢܘܬܐ، ܐܝ ܠܩܠܫ ܒܥܕ ܠܐ ܝܘܬ ܓܒܝܪܐ. نعم. ܡܚܟܝ ܠܢ ܐܘ ܝܘܡܐ. ܘܗܡܢ 14 ܡܝܪܚܐ ܕ9 ܝܠܗ ܥܐܕܐ ܕܨܠܝܒܐ. ܥܐܕܐ ܕܨܠܝܒܐ، نعم. آمين. آمين. صراحة ܝܥܢܝ ܕܐܟܝ ܕܐܡܪܝ ܐܚܢܝ ܒܓܘ ܕأسر أبد ܠܐ ܝܘܚ ܡܗܘܝܡܢ̈ܐ ܚܕ ܝܘܡܐ ܙܐ ܕܥܪܚ ܠܢܫܘܬܢ. لأن ܡܐ ܩܕ ܚܙܐ ܠܗ ܥܝܢܢ ܡܢ ܓܘܢܓܪ̈ܐ ܘܡܢ ܚܕܟܡܐ تعاملات ܠܐ ܗܘܐ ܠܗ، ܝܥܢܝ تعامل ܟܒܝܪܐ ܥܕܢܐ، ܝܥܢܝ ܟܒܝܪܐ ܩܫܝܐ ܗܘܐ ܠܗ ܡܢܢ تعامل ܕܝܗܝ. بحيث ܝܥܢܝ ܩܛܥ ܗܘܐ ܠܢ ܥܡܘܕܝܐ. ܐܡܝܪܢ ܗܝ ܦܝܫܠܗ ܐܢܐ ܚܝܢ واحتمال ܟܠܢ ܡܝܬܚ ܐܟܐ ܘܠܐ ܙܝܕܐ ܪܘܚܐ ܐܚܪܢܐ. ܒܣ ܬܥܙܝܬܢ ܕܐܟܝ ܕܐܡܝܪܝ ܛܠܩ، ܬܥܙܝܬܢ ܓܘ ܕܡܫܝܚܐ ܗܘܝܐ ܝܠܗ، ܬܥܙܝܬܢ ܓܘ ܕܗܘ ܟܬܒܐ ܩܕܝܫܐ، ܒܝܢ ܐܢܐ ܚܝ̈ܐ ܕܝܢ ܥܝܫܚ ܠܗ، ܡܐ ܩܕ ܥܝܫܚ ܠܗ ܗܪ ܙܐ ܙܠܐ. ܦܐܚܢܝ ܟܘܕ ܐܬܐ ܠܗ ܗܘ ܚܒܪܐ ܙܐ ܡܒܕܠܝ ܠܢ وسيارات ܐܬܐ ܠܗ المعسكر ܘܦܝܫܠܗ ܒܫܩܠܐ ܠܢ ܟܕܘܟ، ܝܥܢܝ ܐܝܬܐ ܕܪܘܚ ܠܗ ܓܢܝ، ܝܥܢܝ صدق كذب، ܐܚܢܝ ܗܘܐ ܠܢ ܡܘܚܢܦܝܐ، ܡܛܝܐ ܠܒܓܢܘܪܕ على أساس ܠܝܬ أمل ܕܡܕܥܪܝ ܠܢ، على أساس ܐܢܝ ܕܝܘܚ ܥܘܩܒܐ ܡܢ ܕܫܒܢ، ܡܢ طهران، ܕܡܚܘܠܝ ܠܢ ܠܒܓܢܘܪܕ. لكن ܟܘܕ ܐܬܐ ܠܗ سيارات، ܝܥܢܝ ܒܪܐ ܠܗ ܚܕ شعور، ܩܘܪܒܢܐ ܐܠܗܐ، ܒܒܐ ܐܠܗܐ ܓܡ داخل ܚܕܟܡܐ ܥܕܢܐ، ܚܕܟܡܐ ܡܢܕܝܢ̈ܐ، ܝܥܢܝ ܐܢܫܐ ܕܚܙܐ ܠܗ مستحيل، ولكن ܗܘ ܩܪ ܚܙܐ ܠܗ ܟܠ ܡܢܕܝ ܡܣܘܗܠ ܠܗ ܩܡܗ. ܐܬܐ ܠܗ سيارات ܘܪܐܣܐ ܓܡ ܫܩܠܝ ܠܢ ܘܓܡ ܠܒܙܝ ܠܢ ܠطهران، ܘܦܝܫܠܢ أسبوعين ܒطهران، ܘܡܢ ܬܡܐ ܪܐܣܐ سيارات ܓܡ ܫܩܠܝ ܠܢ ܓܡ ܠܒܠܝ ܠܢ الحدود. ܗܝ ܥܕܢܐ ܕܡܛܐ ܠܢ الحدود، ܗܝ ܥܕܢܐ ܦܝܫܠܗ ܝܥܢܝ قناعة 100% ܓܡ ܒܝܢ ܐܚܢܝ ܙܐ ܕܪܘܚ، ܒܝܢ ܗܘܠܗ ܒܕܥܪܐ إيرانيين ܘܐܚܢܝ ܫܘܠܢ ܒܕܥܪܐ. فالمهم، ܐܝ معسكر تسفيرات ܗܘܐ ܠܗ، ܟܡ ܪܚܒܐ ܬܚܘܪܢܢ، ܝܐ ܐܚܢܝ ܗܘܐ ܠܢ ܒܣܦܪܐ، ܕܒܩܐ تليفون، ܩܕ ܡܚܒܪܝ ܩܐ ܢܫܘܬܢ، ܒܝܢ إن شاء الله ܙܐ ܐܬܝ ܘسلامة ܝܠܗ، ܘܕܐܟܝ ܐܬܐ ܠܢ ܐܚܢܝ ܗܡ ܗܘܐ ܒܐܬܝ. فتقريبا ܢܫܘܬܝ ܐܝܕܐ ܠܗܝ بحيث ܐܝ وجبة ܕܙܠ ܗܘܐ ܠܗ ܩܡܝ ܒܚܕ ܝܘܡܐ، ܐܡܝܪܝ ܛܠܥ، ܐܡܝܪܢ ترى ܐܚܢܝ ܨܦܪܐ وجبتن ܝܠܗ. ܦܐܢܝ ܓܡ ܡܡܛܝ ܠܗ ܚܒܪܐ ܠܢܫܘܬܢ. ܦܐܚܢܝ ܟܘܕ ܙܠܢ على الحدود، ܬܡܐ على الحدود طبعا ܟܠܐ سيارات، ܐܚܢܝ ܗܘܐ ܠܢ باصات إيرانية، ܘܐܢ أسرى الإيرانيين ܕܝܠܗ ܓܘ عراق ܗܘܐ ܠܗ باصات العراقية. ܓܘ ܕحدود بالضبط، ܒܥܒܪܐ ܚܕ باص ܡܢ عراق ܒܥܒܪܐ ܠإيران، ܘܚܕ باص ܡܢ إيران ܒܥܒܪܐ ܠعراق. ضباط ܝܠܗ ܬܡܐ العراقيين والإيرانيين. العراقيين ܒܝܣܩܝ باص ܕܝܠܗ عراقيين ܒܓܘܗ الإيرانيين، ܡܦܬܫܝ ܠܗ ܚܙܝ ܟܠ ܡܢܕܝ كامل ܝܠܗ، عدد كامل ܝܠܗ، إيرانيين ܫܝ نفس الشيء. بلى. ܟܘܕ ܚܙܝ ܟܠ ܡܢܕܝ كامل ܝܠܗ، ܗܝ ܥܕܢܐ ܡܪܚܬܝ ܠܗ ܗܘ باص، ܕܪܝ ܠܗ ܓܘ ܕܗܘ باص العراقي، ܘܗܘ باص العراقي ܕܝܠܗ إيرانيين ܓܘܗ، ܕܪܝ ܠܗ ܒܗܘ باص الإيراني، ܐܢܝ ܚܕ ܚܠܨ ܠܗ، وهكذا. نعم. صار التبادل. ܦܘܠ ܡܛܐ ܠܢ ܠبغداد، ܝܥܢܝ، ܦܝܫܠܗ تقريبا ليلة. ܒܠܝܠܐ ܓܕܪܝ ܗܘܐ ܠܢ ܓܘ ܕمراكز حزبية ܕܡܫܬܠ، لأن ܐܢܐ تابع إنه المشتل، ܟܠ ܚܕ حسب ܒܐܝܡܐ ܕܘܟܐ ܝܠܗ، ܓܠܒܠܝ ܗܘܐ ܠܗ ܠܕܗܝ ܕܘܟܐ. ܐܚܢܝ تابعين إنه المشتل، ܓܡ ܡܝܬܝ ܗܘܐ ܠܢ المراكز الحزبية ܒܓܘ ܕܡܫܬܠ، ܘܐܬܐ ܠܗ ܢܫܘܬܝ ܓܡ ܣܬܠܡܝ ܠܝ ܘܚܦܨܚܘܬܐ ܟܠܫ ܪܒܬܐ ܘܡܚܕܪ ܕܗܘܠܐ ܘܙܘܪܢܐ وذبيحة ܘܐܢܝ ܡܢܕܝܢ̈ܐ ܟܠܗ. ܚܦܨܚܘܬܐ بصراحة ܝܥܢܝ كبيرة ܚܠܘܬܐ ܗܘܐ ܠܗ، ܒܪܐ ܗܘܐ ܠܗ ܒܓܘ ܕܒܝܬܐ. آمين يا ربي. ܒܕܪܘܚ ܚܪܬܐ ܠܝܘܡܐ ܕܡܛܝܬܘܟ، ܘܗܘ ܝܘܡܐ ܕܥܐܕܐ ܕܨܠܝܒܐ، 14 ܡܢ ܝܪܚܐ ܕܐܝܠܘܠ. ܐܬ ܝܘܡܐ ܝܠܗ ܝܘܡܐ ܕܡܘܠܕܘܟ، ܘܗܡܢ ܐܝܡܢ ܓܘܝܪܘܟ ܡܢܩܐ ܠܘܟ ܐܬ ܝܘܡܐ ܬܐ ܓܘܪܐ، أكيد ܫܠܡܢ ܬܐ مدام أزهار. أكيد ܝܥܢܝ، ܐܝ ܝܘܡܐ، لأن ܐܢܐ ܟܘܕ ܐܬܐ ܠܝ، ܝܥܢܝ ܓܡ ܚܙܢܐ، ܐܢܐ ܗܘܠܝ ܗܘܝܐ 14، ܘܪܓܥ ܠܝ تقريبا 14، ܦܐܡܝܪܝ ܠܥܕ ܓܘܪܬܝ ܗܡܝܢܐ ܒܥܒܕܢܐ 14، ܝܥܢܝ ܐܝ ܓܘܪܬܐ ܐܢܐ ܓܡ ܥܒܕܢܐ، ܝܥܢܝ ܫܩܠ ܠܝ ܗܘ قرار ܐܝܢܝ ܐܝ تاريخ. نعم. ܐܝ. لأن ܒܕܐܢܝ 14 ܗܘܐ ܠܝ ܠܕܘܢܝܐ. ܘܒ14 ܗܡܝܢܐ ܚܙܐ ܠܝ حرية ܐܚܪܬܐ. ܝܥܢܝ ܒܬܪ ܐܢ ܥܘܕܒ̈ܐ ܘܓܘܢܓܪ̈ܐ ܘܐܢ ܡܢܕܝܢ̈ܐ ܡܚܠܢܐ ܓܗܐ ܐܚܪܬܐ ܐܬܐ ܠܝ ܠܥܠܡܐ ܘܚܙܐ ܠܝ ܓܗܐ ܐܚܪܬܐ حرية ܐܚܪܬܐ. ܘܕܓܘܪܐ ܗܡܝܢܐ ܚܝܐ ܚܬܝ ܙܐ ܡܫܪܝ ܫܪܝܟܘܬܐ ܚܕܐ، ܒܪܐ ܚܕ ܚܘܒܐ ܒܝܢܬ ܕܐܢܝ ܬܪܝ أشخاص، ܘܒܥܝܫܝ ܚܕ ܓܗܐ ܟܠܝܗܝ ܡܘܚܕܝ ܕܐܗܐ ܡܫܘܪܐ ܠܗ ܚܝܐ ܚܬܐ ܬܪܘܝ ܕܐܟܝ ܒܢܝ ܘܡܟܘܢܝ عائلة، ܘܒܥܝܫܝ ܟܠܗ فترة ܡܚܕܕܐ. ܫܡܫܢ، ܦܐܪܐ ܕܐܝܬ ܓܒܪܬܐ ܘܚܕ ܒܪܘܢܐ ܘܬܠܬ ܒܢܬ̈ܐ، ܘܕܐܗܐ ܐܝܬܘܟ ܐܪܒܥܐ ܢܘܓ̈ܐ. ܐܚܟܝ ܠܢ ܚܨܐ ܠܕܘܪ ܕܝܕܘܟ ܡܬ ܐܕ ܒܝܬܘܬܐ، ܐܕ ܡܘܚ هدية ܕܐܠܗܐ ܟܡ ܝܗܒܠܗ ܛܠܘܟ. دعم ܕܝܘܟ ܛܠܝܗܝ ܟܒܒܐ ܘܟܫܡܫܐ، ܡܐ ܢܨܚܝܬ̈ܐ ܟܝܗܒܬ ܠܗܝ ܗܠ ܕܐܗܐ؟ يعني ܐܚܢܝ ܟܘܕ ܓܒܝܪܢ بصراحة، يعني ܡܫܘܪܐ ܠܗܝ أوضاع، ܕܐܝܓܗ ܕܐܬܐ ܓܗܐ ܐܚܪܬܐ ܒܕܐ من صفر ܚܝ ܒܝܗ. دائمًا ܟܡܕܝ ܓܗܐ ܐܚܪܬܐ ܕܐܗܐ ܡܟܘܢܚ ܓܢܢ. ܘܒܐܢܝ ظروف، ظروف ܒܪܐ ܗܘܐ ܠܗܝ تقشف، ܒܪܐ ܗܘܐ ܠܗܝ ظروف ܟܠ صعبة. لكن الحمد لله والشكر، يعني ܟܠ ܡܢܕܝ ܝܗܒܠܬܐ ܕܡܪܝܐ ܝܠܗ. يعني ܩܨܐ ܩܨܐ ܡܪܝܐ ܐܠܗܐ ܗܡ ܦܝܫܠܗ نفس الشيء، ܗܡ ܒܝܗܒܐ ܠܗ ܛܠܢ، يعني ܐܢܐ موظف ܠܝ، ܦܠܚ ܠܝ، ܒܟܬܝ أستاذة ܗܘܐ ܠܗ جامعية، ܡܬܐ ܠܢ ܒܪܘܢܐ ܘكبيرة ܦܨܚ ܗܘܐ ܠܢ ܒܓܘܗ، ܘܝܠܢ ܟܠܝܗܝ ܗܘܐ ܠܗܝ ܐܚܢܝ بعدن بعراق. بلى. والحمد لله، يعني دائمًا ܩܪܝܒܚ ܗܘܐ ܓܘ ܠܥܕܬܐ ودائمًا ܟܐܙܚ ܗܘܐ ܠܥܕܬܐ ܕܨܥܘܕ. ܘܒܓܘ ܕܥܕܬܐ ܕܨܥܘܕ ܐܢܐ ܐܝܬ ܗܘܐ ܠܝ ܗܡ ܫܡܫܐ ܘܐܝܬ ܗܘܐ ܠܝ نشاطات. طبعًا ܗܪ دائمًا ܐܢܐ ܓܗܘܐ ܗܘܐ ܠܝ نشاطات. ܓܘ ܣܡܝܢܪ، ܟܘܕ ܝܘܢ ܒܣܡܝܢܪ، ܟܘܕ ܐܬܚ ܗܘܐ العطلة الصيفية، ܐܢܝ 3 أشهر ܟܠܗ ܩܨܚ ܗܘܐ ܠܗܝ ܒܥܕܬܐ. ܠܘ ܒܝܘܠܦܢܐ ܡܫܝܚܝܐ، ܠܘ ܡܚܕܘܪܐ تناول أول طلاب، ܠܘ ܡܩܪܘܝܐ ܠܫܢܐ ܟܠܕܝܐ، يعني دائمًا. فܐܝ ܐܘܪܚܐ دائمًا ܐܝܡܢ ܕܗܘܐ ܗܘܐ ܠܝ ܗܕܟ اقتراح ܓܗܐ ܗܘܐ ܠܝ دائمًا ܓܡܫܪܟܢ ܗܘܐ ܒܐܢܝ نشاطات، يعني ܒܓܘ ܕكنيسة ܕܨܥܘܕ ܩܪܝܒܚ ܗܘܐ ܐܠܗ ܓܒܐ ܕܐܒܘܢܐ جميل، ܐܠܗܐ ܫܒܩ ܠܗ، يعني ܩܐ ܚܘܪܝ ܕܥܕܬܐ، يعني ܪܒܐ ܡܓܘܒܝܐ ܗܘܐ ܠܗ ܘܠܒܗ ܦܬܝܚܐ ومتواضع ܘܠܐ ܓܐܪܐ ܗܘܐ ܠܓܢܗ ܐܒܕ ܪܒܐ، ودائمًا ܟܫܡܥ ܗܘܐ ܠܐܪܐ ܕܝܢ، ܟܫܡܥ ܗܘܐ ܠܟܠ ܡܢܕܝ ܕܚܙܚ ܗܘܐ ܠܗ ܕܝܠܗ الخير الكنيسة ܡܫܓܥ ܗܘܐ ܠܢ ܬܐ ܕܥܒܕܚ ܗܘܐ ܠܗ. بلى. فܓܡܫܪܟܚ ܗܘܐ بالتعليم المسيحي، ܐܢܐ ܓܡܫܪܟܢ ܗܘܐ دائمًا بتعليم اللغة الكلدانية، ܘܚܕܟܡܐ ܕܐܢܝ ܗܡܝܢܐ ܗܘܠܝ ܡܠܦܐ دورات فرنسي. ܫܡܫܐ، مداخلة ܙܥܘܪܬܐ ܐܟܐ. ܕܪܓܐ ܕܫܡܫܘܬܐ ܟܐ ܩܪܘܝܐ ܟܡܫܩܠܬ ܐܝ ܕܓܘ ܣܡܝܢܪ. ܕܪܓܐ ܕܬܪܝ ܕܫܡܫܘܬܐ ܟܫܡܫܐ ܗܘ ܕܝܩܢܐ ܟܡܫܩܠܬ ܓܘ ܕܥܕܬܐ ܕܨܥܘܕ ܚܫܒܢ. ܒܫܢܬܐ ܕ2000. ܠܐ ܒܥܕܬܐ ܕܨܥܘܕ، إنما ܓܡܚܬܪܝ ܠܝ ܡܢ ܥܕܬܐ ܕܨܥܘܕ ܘܟܠܢ ܓܡܣܝܡ ܗܘܐ ܠܢ سيدنا عمانوئيل ܕܠܝ ܒܓܘ الدورة. نعم. يعني ܡܢ ܥܕܬܐ ܕܨܥܘܕ ܚܕܟܡܐ ܫܡܫ̈ܐ، ܘܡܢ ܥܕܬܐ ܕمثلًا ܡܪܝ ܓܝܘܪܓܝܣ ܚܕܟܡܐ ܐܚܪܢܐ، ܘܡܢ ܥܕܬܐ ܕܡܪܝ ܝܘܣܦ ܚܕܟܡܐ ܐܚܪܢܐ، ܘܟܠܝܗܝ ܓܡܣܝܡܝ ܗܘܘ ܠܗܝ ܒܚܕ ܢܩܠܐ ܒܓܘ ܕالدورة. بلى. ܐܟܐ ܐܝ ܕܛܠܒ ܠܘܟ ܕܫܩܠܬ ܕܪܓܐ ܕܬܪܝ، ܠܘ ܡܪܥܝܢܐ ܕܥܕܬܐ ܛܠܒ ܠܗ ܡܢܘܟ ܗܕܟ، ܕܐܟܝ ܒܪܐ ܠܗ؟ أكيد، ܐܚܪܢܐ ܚܘܪܝ ܕܥܕܬܢ، يعني ܓܡܚܙܐ ܠܝ ܫܡܫܐ ܘمتمكن ܝܘܢ ܘܩܪܝܒܐ ܝܘܢ ܠܥܕܬܐ، فܟܐܡܪ ليش لا، ܠܥܕ ܫܡܫܐ ܫܬܡܝ ܠܘܟ ܐܢܬ ܗܡܝܢܐ، لأنه ܗܘܠܗ ܐܬܝܐ ܡܢ أسر ܗܡܝܢܐ، طبعًا ܝܕܥ ܠܗ، ܟܝܕܥ ܗܘܐ ܗܘܠܝ ܐܬܝܐ، ܐܢܐ ܟܝܕܥܢ ܗܘܐ ܠܩܫܐ جميل ܡܢ ܐܢܐ ܙܥܘܪܐ، يعني، بلى. بصراحة. ܐܝ. ܡܢ ܙܟܘ ܝܠܗ. فܓܡ ܪܫܚ ܗܘܐ ܠܝ ܫܡܝ، ܘܦܝܫ ܗܘܐ ܠܝ ܫܡܫܐ، ܘܚܕܡܢ ܗܘܐ ܥܕܬܐ، ܒܡܘܓܒ ܡܐ ܕܓܡ ܚܕܡܢ ܗܘܐ ܘܐܒܕ ܠܐ ܩܛܠܢ، يعني دائمًا ܠܐ ܩܛܝܥ ܠܢ ܓܢܢ ܡܢ ܥܕܬܐ، ܡܐ ܩܕ ܝܘܚ ܗܘܐ ܬܡܐ. ܐܡܝܢ. ܗܡ ܐܡܝܪܘܟ، ܡܠܦ ܠܘܟ ܠܫܢܐ ܟܠܕܝܐ ܘܠܫܢܐ ܦܪܢܣܝܐ ܓܘ ܕܥܕܬܐ؟ نعم. ܐܚܟܝ ܠܢ ܥܠ تجربة. يعني تجربة، دائمًا ܐܢܫܐ ܐܝܡܢ ܕܓܒܐ ܡܩܕܡ، يعني ܓܡܩܕܡ ܚܕ ܡܢܕܝ ܡܢ ܟܠܗ ܠܒܗ ܓܡܩܕܡ ܠܗ. يعني ܐܝܡܢ ܕܚܙܢ ܐܝ ܗܘܠܗ ܒܐܬܝܐ ܓܒܐ ܕܝܠܦܝ، مشتاقين ܝܠܗ ܬܐ ܕܝܠܦܝ ܠܫܢܐ ܟܠܕܝܐ، ܠܫܢܐ ܕܥܕܬܢ، ܠܫܢܐ ܕܒܒܘ̈ܬܢ. ܟܕ ܚܙܚ ܠܗ، يعني ܓܡܫܓܥܚ، فقط ܐܝܡܢ ܓܡܓܥܚ ܓܢܢ ܛܠܥܚ في سبيل ܕܝܠܦܝ، ܘܐܚܢܝ ܟܦܨܚܚ ܐܝܢܐ ܐܝܡܢ ܕܚܙܚ ܠܗ. ܘܗܡ ܐܝܢܐ ܐܝܡܢ ܕܚܙܚ ܓܒܐ ܝܠܦܝ لغة معينة مثلًا، ܠܝܬܢ معاهد كبيرة، ܓܒܐ ܝܠܦܝ فرنسي مثلًا، أو، فأكيد يعني بكل رحابة صدر ܓܘ ܠܗ ܐܢܐ دروس ܛܠܝܗܝ في سبيل ܕܡܣܬܦܝܕܝ ܘܗܘܐ ܠܗ ܚܕ هدف ܓܘ ܕܚܝܝܗܝ ܡܚܩܩܝ ܠܗ من خلال ܐܕܝ ܡܢܕܝ، من خلال ܕܐܝ لغة ܠܘ من خلال ܝܘܠܦܢܐ ܟܠܕܝܐ ܕܝܠܗ يعني أصل ܓܘ ܕܐܘܡܬܐ ܕܝܢ، لأن ܒܠܐ ܐܘܐ ܠܫܢܐ ܐܚܢܝ ܝܘܠܢ ܛܠܝܩ̈ܐ صراحة، لأن ܐܝ ܠܫܢܐ الوحيد لازم ܫܪܘ ܟܠܢ ܓܘܗ، بأن ܐܘܐ ܠܫܢܐ ܟܠܢ ܩܡ ܓܡܥ ܠܗ. وخاصة ܕܐܗܐ، يعني ܐܚܢܝ ܦܪܣܠܢ، ܕܐܟܝ ܕܟܐܡܪܝ ܒܟܠ ܕܘܠܬ ܕܥܠܡܐ ܦܪܣܠܢ. ܐܚܢܝ ܕܝܘܚ ܒܐܘܣܬܪܠܝܐ مثلا جماعة ܡܚܟܝ إنجليزي، ܐܢ ܕܝܠܗ ܒفرنسا ܡܚܟܝ فرنسي. ܠܐ ܗܘܝܬܢ ܐܘܐ ܠܫܢܐ ܒܝܢܬܢ، ܐܚܢܝ ܙܐ ܛܠܩܚ ܠܚܕܕܐ، ܐܚܢܘܬܐ ܘܢܫܘܬܐ ܘܟܝܕܚ ܐܚܕܕܐ. فܐܘܐ ܠܫܢܐ دائما ܚܕ علامة ܝܠܗ ܕوحدة ܕܝܢ، ܕܩܡ ܚܝܕ ܠܢ. من ܗܕܟ لازم ܗܘܚ معتزين ܓܘܗ ولازم ܗܘܚ فخورين، ܐܝܟܐ ܕܗܘܚ، ܐܢ even ܡܠܦܚ ܠܗ ܡܠܦܚ ܠܗ. ܫܡܫܐ، ܐܢܬ ܚܕ ܡܢ ܝܠ̈ܐ ܕܥܕܬܐ ܘܒܥܝܠܐ ܕܐܠܗܐ ܒܐܬ ܠܫܢܐ، ܟܐ ܡܚܟܘܝܐ، ܟܐ ܩܪܝܐ ܘܟܬܒܐ. ܐܝܬ أسلوب ܕܝܘܟ ܕܡܡܛܬ ܐܬ ܠܫܢܐ ܛܠܗ، ܕܐܟܝ ܝܠܗ؟ ܡܚܟܝ ܠܢ ܐܠܗ ܒܬܢܝܬܐ ܟܪܝܐ. أكيد، يعني ܒܬܢܝܬܐ ܟܪܝܐ، ܐܝ ܠܫܢܐ ܕܝܢ، ܐܢ ܟܒܥܚ ܡܠܦܚ ܠܗ، يعني even ܝܗܒܚ ܠܗ أساسيات ܕܝܗ، حتى ܕܡܛܘܪ ܓܢܗ، يعني خلال ܝܪܚܐ، even ܝܗܒܚ ܠܗ ܐܢܐ أساسيات، ܟܠܗ ܛܠܗ، يعني من ألف بيت، حركات، الحروف، ܟܘܢܐ كلمة، ܘܕܐܟܝ ܡܒܝܪܚ ܠܗ ܒجملة، ܘܐܘܐ ܟܕ ܣܘܪܬ، يعني، بس ܒܠܐ ܒܣ ܐܢܐ ܡܢ ܚܕ ܡܢܕܝ ܐܝܬܢ ܠܫܢܐ ܟܠܕܝܐ ܕܥܕܬܢ، ܐܝ ܠܫܢܐ فصحى ܟܐܡܪܚ ܠܗ، ܐܘ ܒܐܡܪܚ ܠܗ، ܐܝ ܠܫܢܐ ܕܝܢ غير مفهوم ܝܠܗ، يعني ܟܐ ܒܥܐ ܠܗ ترجمة، ܟܐ ܒܥܐ ܠܗ دراسة، تتفاهم، ܡܚܕܝ ܩܕ ܗܘܠܗ بدراسة ܚܠܘܦܐ ܚܕܬܐ مثلا. بلى. ܗܕܐ، يعني. ܘܐܚܢܝ بس طقس ܕܝܢ ܟܠܗ مبني ܠܕܐܝ ܠܫܢܐ ܕܝܢ. ܝܐ. ܐܢܬ ܐܡܝܪܘܟ ܐܝ ܒܬ ܡܡܛܢ ܛܠܗ ܒܚܕ ܝܪܚܐ. بس نعم. معتمدة بس ܠܡܠܦܢܐ ܕܡܡܛܐ؟ ܠܘ لا، أكيد طالب لازم ܐܠܐ ܗܘܐ ܠܗ، يعني، ܡܫܬܩܘܬܐ، ܐܠܐ ܗܘܐ ܠܗ ܚܘܒܐ ܬܐ ܝܠܦܐ، أكيد ܠܐ ܓܠܝܐ. لكن نعم. ܐܢ ܗܘܐ ܠܗ ܡܫܬܩܘܬܐ، ܐܢܐ ܡܓܕܢܟ، يعني، خلال ܝܪܚܐ، ܝܒܚ ܝܗܒܬ أساسيات، ܘܐܘ ܡܛܘܪ ܓܢܗ بعد. أكيد. ܘܕܐܗܐ ܫܡܫܢ ܡܢܝܬܢ ܕܡܫܡܥܬܢ ܚܕܐ ܨܠܘܬܐ ܐܚܪܬܐ. ܐܝܗ. ܬܗܘܢܝ ܘܪܘܚܢ ܣܓܘܕ ܠܗ، ܣܓܘܕ ܠܡܪܝܐ ܒܕܪܬܐ ܕܩܘܕܫܐ. ܗܝܐ ܘܩܪܝܐ ܠܢ ܥܕܬܐ ܬܬܣܓܕܘܟ ܠܒܐ ܕܝܫܘܥ ܕܝܠܗ ܢܒܘܐܐ. ܢܒܘܐܐ ܝܠܗ ܗܡܕܚܝܢ ܘܚܘܒܐ ܝܠܗ ܐܠܗܝܐ ܘܡܪܓܐ ܝܠܗ ܕܟܠ ܓܒܬܐ ܘܦܪܕܝܣܐ ܝܠܗ ܕܛܒܬܐ. ܘܐܢ ܒܪܟܝ ܠܡܪܝܐ ܕܥܒܕܝܢ ܡܢ ܛܒܬܗ ܟܡ ܒܪܐ ܠܢ، ܦܝܕܬܐ ܟܡ ܡܝܬܐ ܠܢ، ܚܘܒܐ ܕܐܠܗܐ ܪܒܐ ܘܐܣܬܐܕܢ ܥܠܘܝܐ. ܒܪܟܘ ܠܗ ܕܟܡ ܥܒܕ ܠܢ ܘܫܟܪܘܟ ܠܗ ܕܟܡ ܓܘܐ ܠܢ ܥܒܕ̈ܐ ܬܐ ܠܒܗ ܛܒܐ ܒܥܝܐ ܘܥܙܝܙܐ. ܐܡܝܢ. ܒܣܡܐ ܓܢܘܟ ܫܡܫܢ. ܒܫܢܬܐ ܕ2008 ܡܛܐ ܠܘܟ ܠܡܠܒܘܪܢ ܐܘܣܬܪܠܝܐ ܫܡܫܢ. نعم. ܚܕܡ ܠܘܟ ܡܢ ܕܫܢܬܐ ܒܥܕܬܐ مرت مريم حافظة الزروع؟ نعم. محكي لن خصا لأي خدمتا، وهل دها آيت إيوت خا من شماشة دأي عيتا؟ اي نعم، من كنت تيلان، أبونا خالد ويلي خوري دعيتا. بلى. 2008، وأبونا عمانويل خوشابة، وقاشا ماهر، وقاشا بولس، أني ويلي بقاود عيتن. أكيد فشلي مشروكي مقاود، يعني، من كنت تيلان، طبعا كيدي والي، أبونا عمانويل خوشابة كيدي والي من العراق. بلى. وأنا قاشاي خنم عرفي الليحن أخا. وكحضرخ وا اجتماعات ديان عد شماشة تودي والاي، إن إيتن وخا مناسبة دينية لا طلبا وا محضرخ وا طالح رازة مثلا كنا جمعخ وا. بلى. قمهيمخ وا جيانان، قمحضرخ وا أو مندي تد هاي بان مقدمخ له بخا صورة حلوتا، بخا صورة يعني ناشي همنا نيخي إلا وهم هولا مشبوح مريا، بقاود هذه مندي تدهاوا أو كلن بغدادي، قلن هاو قاء، تنسيق ديان هاو رندا، كل مندي هاو حلويا، دمشبوح دمارن يشوع مشيخا. فأني من جانب داود خدمتا. ومن جانب خني، نعم. بلى، دها بزونا، كخدمت شماشة هوبذيقنا يعقوب، متي يعقوب، ميلا. أنا خدمتن أخني ليوخ، يعني، دخل كمري شماشة مشبوحة تمريا ودورا نيلة بقاود إيتا بس. لكن أخني ناشد مريا، تبخ مشبوح مريا، جرك عيشخ لي أو حبة تكبيلة منن مريا. أو حبة تكبيلة منن مريا. بعيشخ له بقاود إزلتنا الإيتا، بقاود زمار دقم قدمخ له بقاود إيتا، وهمنا بقاود شولانة ديان دقم قدمخ له. إن بإيتا، إن بطرد إيتا. إن هاو قشولة ديان، إن هاو بين عائلة ديان، قرك أو مندي، أو حبة ديل بقاوان، آت الفراسة، يعني، دكيمر مارن يشوع مشيحا، من بيرة ديحن بيدوتني له. فبرناشا بقاود دم بير طاوة عاود لي بداوة مبينة بأن آي برناشا ماقا التحبة، برناشا كبا عاود طوطة تكبيرة، وأي طوطة دي بعاود له، بعاود له من كل برناشا تخاهم منه وعايش منه. بلى. فأهم مندي مثل طاولة، هم قاود إيتا وهم قاود برايد إيتا. شماشة يعقوب، أوت بيشا كيونا دشلاما خا يوما تاما؟ يونا دشلاما، يعني لازم كلنا نعرف يونا دشلاما، بس ما يعني إيبن أودخ، أو مندي إيبن أودخ لأخي، تعرف شلاما بين ناشي، بين أصدقاء، بين نشواتان، إيبن أودخ كودخ له أو مندي، يعني. آمين يا ربي. صلوثوخ ميلا بزونا شماشان؟ صلوثي دايما بصراحة أنا قارنة قاود مزامير. بسبارك بتقيم قارن خا مزمور معين. وهمينا اتن بقاود اتن خدام دواثر. كم صالح صلوثا، أنا ويا درمشة وأنا ويا قاود بيتا. ونيبي مصالنا من جماعة شماشة، بزاني مصالح له قاود بيتا. آمين. ما يروح منونا بأسر تخملن وا قاود شليحة مار بولس. لا، لا. نعم. أي نعم. عندها إية رسول الأمم. هل ده إيا الشفيع ديدوخ؟ كم تخمل أكيد، يعني أنا بمنخ، أكيد أنا من، يعني كديوخ أخني متواتا، كل شاتا قوي ولا نخشفيع. بقو إيتا قوي ولا أنت كد عائلة. جمع بقاود إيتا وبوي شفيع تا كد عائلة. وقاود سمنير همينا كل شاتا قوي ولا نخشفيع. وأي ما شفيع تفالطه. بس أنا بصراحة كنت أسيري خيري مار بولس. وبشل شفيع دي، ودائما أقارن رسائل دي، لأن آوا كاميرينا إن ميتو وإن بيشو. مندي أو دخله تمشيحة أو دخله. آمين. إن ديل أو مندي ܡܗܝܡܐ ܝܘܚ ܒܥܒܕܐ ܢܝܬܐ ܛܒܬܐ. ܐܢ ܐܬܐ ܠܗ ܦܐܪܐ ܬܐ ܡܫܝܚܐ ܝܠܗ، ܘܐܢ ܠܐ ܐܬܐ ܠܗ ܦܐܪܐ ܫܝ ܗܪ ܬܐ ܡܫܝܚܐ ܝܠܗ. ܦܐ أهم ܡܢܕܝ ܐܚܢܝ ܗܘܚ ܡܢܕܡܓܐ ܒܓܘ ܕܡܫܝܚܐ، ܕܟܐ ܐܡܪ ܚܝ̈ܝ ܟܠܝܗܝ ܦܝܫ ܠܗ ܡܫܝܚܐ. ܦܐ ܐܝ ܡܢܕܝ ܟܒܝܪܐ ܡܘܬܝܪܐ ܓܘܢ، وفعلا ܗܘܐ ܡܘ ܒܣ ܕܟܐ ܐܡܪ ܗܘܐ، لكن ܓܘ ܡܛܒܩ ܗܘܐ. أكيد. ܫܡܫܐ ܗܘܦܕܝܩܢܐ ܝܥܩܘܒ ܡܬܝ ܝܥܩܘܒ، ܡܢܝܬܢ ܡܡܛܬ ܫܠܡܢ ܬܐ ܟܠ ܥܡܐ ܕܝܢ ܡܫܝܚܝܐ ܕܝܠܗ ܓܘ ܕܡܠܒܘܪܢ ܐܘܣܬܪܠܝܐ. ܡܛܝ ܠܟܝ ܫܠܡܐ، ܘܝܥܢܝ ܗܡܝܢܐ ܒܐܡܪܢܟܝ ܘܠܕܐܗܐ، الحمد لله وشكر، ܒܓܘ ܕܥܕܬܢ ܐܝܬܢ لجان ܕܫܡܫ̈ܐ، ܘܐܝܬܢ لجان التعليم المسيحي، ܘܐܝܬܢ ܐܢܫ̈ܐ ܕܟܐ ܡܠܦܝ ܘܠܕܐܗܐ ܠܫܢܢ، ܘܟܐ ܡܗܝܝ ܬܐ ܫܡܫܘܬܐ ܐܢܫ̈ܐ ܟܒܝܪ̈ܐ، والحمد لله وشكر. ܥܕܬܢ ܢܫܛܐ ܝܠܗ ܒܐܢܝ نشاطات، ܐܢ ܕܝܠܗ من ناحية الأخويات، ܘܐܢ ܕܝܠܗ من ناحية الشبيبة، ܘܐܢ ܕܝܠܗ من ناحية الجوقات. فالحمد لله، ܐܢܝ ܡܢܕܝܢ̈ܐ ܟܠܢ ܟܐ ܡܟܘܢܝ ܠܢ ܡܚ ܚܕ عائلة ܚܕܐ، ودائما ܟܒܘܚ ܦܠܚܘܚ ܬܐ ܥܕܬܢ ܗܘܝܐ ܡܚ دينامو، ܟܠܢ ܐܝܡܢ ܕܚܙܚ تشجيع ܡܢ ܩܫܝ̈ܐ ܕܝܢ، تشجيع ܡܢ ܚܘܪ̈ܐ ܕܝܢ، ܘܐܢܫ̈ܐ ܐܝܬ ܗܘ ܠܒܐ ܦܬܝܚܐ ܬܐ ܕܚܕܡܝ ܟܠ ܚܕ ܡܘܓܒ ܕܐܝ قابلية ܕܐܝܬ، فالحمد لله وشكر، ܐܚܢܝ ܟܠܢ ܦܨܝܚܘܚ ܒܐܕܝ ܡܢܕܝ. ܐܡܝܢ. ܘܟܐ ܡܩܕܡܢ ܫܠܡܝ ܛܠܘܟܘܢ، ܐܚܢܘܬܘܢ ܕܝܘܬܘܢ ܚܕ ܘܪܕܐ ܦܩܝܚܐ، ܕܟܐ ܢܫܪܘܬܘܢ ܪܝܚܐ ܕܝܗ ܒܣܝܡܐ، ܡܢ تعاليم ܕܚܘܒܐ ܕܡܪܢ ܝܫܘܥ ܡܫܝܚܐ ܬܐ ܥܠܡܐ ܟܠܗ، ܘܓܢܘܟܘܢ ܒܣܡܐ. ܬܘܕܝ ܫܡܫܢ. ܫܡܥܢ̈ܐ ܘܚܙܝܢ̈ܐ ܕܦܪܣ ܚܙܘܐ ܕܩܝܡܬܐ، ܡܢܢ ܚܘܒܐ ܘܫܝܢܐ ܘܫܠܡܐ. ܡܬܢܚܝ ܨܒܪܐ ܠܐܚܘ ܡܪܝܡ ܫܒܚܝܢܢ ܕܬܘܦܪܘ. ܩܕ ܟܠ ܒܪܝܬܐ ܗܘܠܢ ܒܚܢܢܐ.